ମକରା, ତମକୁ ଦେଖିଲା ପରେ ରେ ମକରା, ମତେ ଗଲେ ମିଲା, ଗଲେ ମିଲା ଲେଖେ ଲାଗୁଛି। ସାଥୀ ମୋର୍ ସଜନୀ। ଏ ମା ଗୋ, ଏନ୍ତି ନି ହେବ ନ ମକର। ଏ ମା, କାଁ ହେଲା ରେ ପୁତା? ଧରି ଯୋଉଠି ଦଉଛ ଯେ। କାଁ କରୁଛେ? ଯୋଉଠି। ତୁଇ ଖଣ୍ଡେ ଚମ୍ପା। ଓଏ, ମୁଇଁ ଧରି ତମକୁ ଜବର ବସେ ରେ ତ। ଆରେ ତୋକେ ବୁଝଉଛେ। ଦେଖ, ଏ, ଆରେ ତୋକେ ବୁଝଉଛେ। ନାଇଁ, ଏନ୍ତା ସି ଦେଖ। ଆରେ ତୋକେ ବୁଝଉଛେ। ମା, ଲୋକର ଏନ୍ତା ଦେଖ ନ। ଏ ମକରା, ତମର ଘର ଆଡ଼େ କେନ୍ତା କେନ୍ତା? କହିଦେ। ମକରର କଥା ନାଇଁ କହ ରେ ମକର। ମା। ଆମର କାଣା ଉଣା ଦୌରା। ତମେ ଥିଲ କାହିଁ ରେ ମକର, ଆମେ ଥିନୁ କାହିଁ? ହଁ। ଛୁଆ ବେଲର କଥା, ଗୁଟେ ଖଟେ ଆମେ ଶୁଆଶୁଇ, ଆମର ଦେହେ ଛୁଆଁ ଛୁଇଁ ନାଇଁ। ହେନ୍ତା। ଗୋଟେ ସାଙ୍ଗେ ସବୁ। ସବୁ କିଛି ଗୁଟେ କପଡ଼ା ଲତା ପିନ୍ଧମା, ଗୁଟେ ସ୍କୁଲରେ ପଢୁଥିନୁ, ଗୁଟେ ଥାଲିରେ ଖାଏମା ନା ଲୋ? ଏ ଗୋଟେ କଥା ଗୋଟେ କହମି। ତମେ ଖଟି ଗଲ ରେ ମକର। ହଁ। ଆରେ 1 ନମ୍ବର, 2 ନମ୍ବର କେନ୍ତା କର? ହେଟା ବି ଗୋଟେ ସାଙ୍ଗେ। ସାଙ୍ଗେ ଥିଲେ ହେଟା ବି ଗୁଟେ ସାଙ୍ଗେ ନା, ଆଉ ଘରକେ ଗଲେ ହେଟା ଅଲଗା ଅଲଗା ନା ଲୋ? ଆମେ ତ ସେ ବେଲେ ଏବେ ଟିକେ ଦୁରିଆ ନେଲେ ଅଲଗା। ଏ ବା, ସେ ଦିଲ୍ଲୀର କଥା ଶୁଣ କହ। ଏନ୍ତା ପାଏନ୍‌କେ ଘିଚି ଆନବେ ମକର, ବାହାରେ, ବାହାରେ ଏନ୍ତା କରବେ ନା ଲୋ? ଏ ମାଛା। ଏ ବାହାର। ମକର, ତମକୁ କଥାଟେ କହେମି ବୋଲଛେ। ଖାଲି ବୋଲି। ଦମ ନାଇଁ କରୁଛେ। ହଁ। ଦମ ଖା ରେ ଭାଇ ଖାଇ। ନାଇଁ, ଦମ ମାରେ। ଏ, ହୋଇ, ହୋଇ। ଏ ପ୍ରତାପ ପଟା, କୁର୍ଲୁ ପଟା, କୁଆଁରୁ ଘିଚଲି ପେନ୍ ଛଟା, ଆହୁରି ପଟାଟେ। ଆର୍ ତମକୁ ଏକଲା ଦୁକଲା ରହିଲେ ସାଙ୍ଗ, କହାନି କଥାଟେ। ଏ ଛୁଆ ବେଲୁ ମୁଇଁ ଚିହ୍ନିଛେଁ ରେ ମୋର ଟହଲା ମହରା କୁରି, ଆରେ ହେଣ ଲଗା ଝୁରି। ଆର୍ ଯା କହେଲ, କହେଲ ନ, ଆର୍ ଗୋଡ଼କେ କସନା ହିଏ ଦେଖ, ପାଲେ। ଇ ଲେଦା ତ ଲେଦା, ସରଗି ଲେଦା, ମୋର୍ ଘଏତା ତୁମର ଦଦା। ଲେଦା ତ ଲେଦା, ସରଗି ଲେଦା, ମୋର୍ ଘଏତା ତୁମର ଦଦା, କେତେ ହେଁସ ଫୁଟାନି। ମୁହଁ ସାମନେ କଥା ହିଅ ରେ ମୋର୍ ମକର, ପଛକେ ପାରବ ଜାନି। ଏ ବନ୍ତ ବନ, ବନ କୁଡ଼ାଲି, ଚାର ଖୁଟିଆ ବନ। ମକର ଚାର ଖୁଟିଆ ବନ। ହଁ। ଆଉ ଶୀତ ଜାଡ଼େ ଏକଲା ଶୋଉଛ, କେନ୍ତା ଲାଗୁଛେ? ମନର କଥା ଟିକେ କହେମି ବୋଲଛେ। କହ, କହ, କହ। ତାର ହାତ ନାଇଁ ଉଠୁଛେ ନା ଗୋ। କାଁ କରବା ଗୋ? ବରମସିଆ ଯୁବାରଟା ଯାଉଛୁ, ବାଟେ ଘାଟେ ହଗା ହଗି କର ନାଇଁ। କାର୍ତ୍ତିକ ମାସ। ଗାଁ ନିନ୍ଦା, ଗ୍ରାମ ନିନ୍ଦା। ଗ୍ରାମ ନିନ୍ଦା। ହଁ। କହେସି ହେନ୍ତା ରେ ମକର। କହ, କହ। ହଏ, ଯେ ତମର ଘରେ କିଏ କିଏ ଅଛନ୍? କିଏ ଥିବେ ଏତେ ରାତି? ସମସ୍ତେ ତ କୁରବୁରୁଛନ୍, କୁରବୁରୁଛନ୍। ହଏ ଗା ମକର, ଇଟା ତ କାର୍ତ୍ତିକ ମାସ। କିଏ ପାଏନ୍ ଗାଧି ଯିବା, କିଏ ପୂଜା ପାଠ କରବା, ଅଧା ପଲାବେନ। ଖାଲି ସବୁ ପାରେ କେ ଏନ୍ତା ଜମା ହେଇଥାନ୍ ବେଲେ ଥିବେ କେଁ? କାର୍ତ୍ତିକ ମାସର କଥା ରେ। ଇମାଇ ଦୁତିକା ବଇଲେ ଚୁଣାଲ ଚହି, ଆର୍ କୁପଦର କଥା ଏ କହୁଛି ମୁହିଁ। ଇମା କଲେ କଲେ କହ ଗୋ କାନ୍ତା ଲେଖାଏଁ କହ। ଇମା ମତେ ପେତିତନ୍ତି ନନ୍ଦ ନନ୍ଦନ। ଏ ପିଲା, କାଁ ବୋଲି କରି? ଆର୍ ତୁମ ଠାରେ ତାଙ୍କର ବୋଲିଛି ମନ ଯେ ଯେତ ପୁରୁଷ କୃଷ୍ଣଚନ୍ଦ୍ର ସଙ୍ଗେ ବିହରିବ ରଙ୍ଗେ। ହେ ପିଲା ପଠାରେ ହେନ୍ତା ବୋଲି। ଆଗ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। ଶୁଣିଲୋ। ଦେଖ ପୂର୍ବ ଭାଗ୍ୟ ଥିଲା ତୋର। ଏ ଶର୍ମା। ମାମୁ, ଇଟା ଖରାପ କଥା କହୁଛନ୍, ଧରି ହୁଦା ମାରି ଦଉଛ। ଯେ ଏଇଟା ଇ କଥା କହବା ଲାଗି ଆସିଛେ। ଇ କଥା ନା। ଏଡ଼େ ବଡ଼ କାର୍ତ୍ତିକ ମାସ, ମହାପୁଣ୍ୟ ମାସ ଗୋଟେ ଚାଲିଛେ, ଆରୁ ଇ କଥା କହବା ଲାଗି ମୋର୍ ଘରକେ ତୁମେ ଇ କଥା ନା। ଆଗୋ ରାଧିକା ବଇଲେ ବାଇକି ହେଲୁ। ଏ ମା, ଏ ପାପ ଚରିତ୍ର ଶିଖିଲୁ। ଏ ବୁଆ ଗୋ। ହୋଏ ଗୋ ମୋର୍ ମା, ଇଟା କେନ୍ତା କରି ପାପ୍ କଥା? ହୋଏ ଗୋ ବୁଆ, ପରର ପିଲା। ପରର ପିଲା। ପରର ଟୁକେଲ କେ। ହଁ, ହଁ। ଭଗବାନ ଛାତି ତଲେ ଲେଖି ଦେଇଛେ। ଲେଖି ତୁମେ ଜାଣିଛ କି ନାଇଁ, ମୋର୍ ମକର ଗୋଟେ ବିବାହିତ ନାରୀ ବୋଲି? ବିହା ନାଇଁ ହେବାର ନା ହେନ୍ତା ହେଲେ, ହଁ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଏ ମା, ଶ୍ରୀକୃଷ୍ଣ ଅଟନ୍ତି ଗୋ ମାନ୍ୟ ଭଣଜା। ଏ ଗୋ, ହେ, ତୋର ଜଙ୍ଗ ପିଟା ଭଣଜା, ତୋର କୁଲେ, ତୋର ଚୁମା, ତୋର ଜାଗା, ତୋର ଜାଗା, ତୋର ଚୁମା, ତୋର ଜାଗା, ତୋର ପ୍ରଭୁ, ହେଟା ନିଜର ଭଞ୍ଜା ଲାଗସେ ପିଲା, ଜାଣିଛ? ଏ ପ୍ରଭୁ। ହୋଏ ଗୋ ମା, ଆମର ଆମର ଓଡ଼ିଆ କଥାଥି ଗୋଟେ କାହାବତ ଅଛେ, ଦିନ ଲାଗି ଗଧି ତ ପରୀକ୍ଷା ଚିଛେ ବୋଲି। କଥା ଘଣା ଅଛେ। हक पैसा दे ना पुता तपच्चा, पीना पिया नहीं करना तो घुट घुट के क्यों मरना। କୁକରା ମାରବ ଗଞ୍ଜା। ହଏ, ହଏ। ଆର୍ କେନ୍ କହେବା? କେନ୍ କହେବା? ଏ ମା ଧାନ କମାବ କଞ୍ଜି। ହଁ। ଆର୍ ମେହେଜି ଆନବ ଭଞ୍ଜି। ଆଚ୍ଛା। ଭଞ୍ଜି, ମାରତି ରେ ଭଞ୍ଜି। ହଁ, ଯେ, ହଁ। କିଛି କଥା ନାଇଁ ସେଇଟା। ଏଇଟା ଗୋଟେ ବଡ଼ ସାମାଜିକ କଥା। ଆଗ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସି। ଆଗ ନ ଜାଣି କଣ ଗୋ କହିଥିବେ ପୁଣି। ଏ, ଛୁଆ ଲୋକ କହୁନ୍ କହୁନ୍ କହିବି ଦେଲେ। ତମକୁ ତ ବୁଢ଼ୀ ମେହେଞ୍ଜିକେ ଲାଜ ଲାଗବା କଥା। ମୁଇଁ ବୁଢ଼ୀ ମେହେଞ୍ଜି ହେ। ଦୁଇ ପିଲାର ମାକେ ମକେ ବୁଢ଼ୀ ବୋଲି ଦଉଛେ ବୋଇଲେ ତିନ୍ ପିଲା। ମୁଇଁ ଏନ୍ତି ଚାଲୁଛେ। ଆଗ ନ ଜାଣି କଣ ଗୋ କହିଥିବେ ପୁଣି ଟିକେ ଗୋ। ତୋର ତ ମନେ ନାଇଁ କରବ ବିଚାର। ରାଣୀ ପେନ୍ ଫୁଟେଇ ଦେବେ, ବାହାର ବାହାର ଏତ୍କି କାନ୍ଦୁଛେ। ବେଶର୍ମି ଅଲାଜୁକିଆନ ମାନେ ହେନ୍ତା କଥା କହେସନ୍, ଜାଣିଛ? ମୁଇଁ ଖରାପ କଥା। ପତି ଥାଉ ଯେ ତିରି କରଇ ଅନ୍ୟ ପତି। ହଁ। ପତି ଥାଉ ଯେ ତିରି କରଇ ଅନ୍ୟ ପତି, ହଁ। ସଂସାରେ ନାହିଁ ତାର। ଏ, କେନ୍ କର, କେନେ କର, ମୁଇଁ କରିଛେ। କେତେଟା କରିଛେ? ତିନଟା। କାଇଛି? ପିଲା ଛୁଆ ନାଇଁ ହେଲା ଜି। କେନ୍ଟା ତୁମର ତିନଟା? ଏ ଦେ, ଏକ, ଦୁଇ, ଆରୁ ଏ ଦେ। କେନ୍ଟା ବଡ଼? ଏ ଦେ, ଦେ। ଇ ତିନଟା ଭିତରୁ କମିଆ ବେଲେ କେନ୍ଟା ପୁତା? ସେ ମୁର୍ସାଟା। ତିନଟା ମନୁଷ କରିଛେ। ତିନଟା ଘର କାମ। ଦୂତୀ ଜାଣିଥାଏ। ଏ ଦେ, ଜାନୁଛେ, ଇଟା ଚିହ୍ନିଥା, ମୋର୍ ଦିଅର ମାନେ। କାନ୍ ଛିଡ଼େଇ ଦେବି ଜାଣିଛ? ଓ ପିଟବ କେଁ? ଆର୍ ହେ ପର ପୀରତି ବିଷମ। ହେ ରାମ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନନ୍ଦୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନନ୍ଦୀ। ସେ ତ ହୋଇଲା ରହି ପାଷାଣୀ। ଶୁଣୁଥ, ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥାରେ, ଏ ପର ପୀରତି ବିଷମ। ଭାଇ ଖାଇ ଅଲାଜୁକିଆନ, ତ୍ରେତୟା ଯୁଗର କଥା ଏଇଟା ଜାଣିଛ? ତ୍ରେତୟା ଯୁଗରେ ଗୌତମ ଋଷିଙ୍କର ପତ୍ନୀ ହେଲେ ଅହଲ୍ୟା। ହଏ, ହଏ। ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ସୁନ୍ଦରୀ। ମୁଇଁ ବି ତ ମୋର ବ୍ଲକ ଥି ପଞ୍ଚାୟତ ଥି ଗୋଟେ ସୁନ୍ଦରୀ ଥିଲି। ତାର ସକେ ଦେଖ ନା ସୁନ୍ଦରୀ। ହଁ, ନାଇଁ। ସ୍ୱର୍ଗର ଦେବତା ମାନେ ଅହଲ୍ୟା ରୂପ ଯୌବନ ଦେଖିକରି ଥରହର ହେଇଯାଉଥିଲେ। ମତେ ବି ବ୍ଲକ ବାଲେ ପଞ୍ଚାୟତ ବାଲେ ଦେଖିଥିଲେ, ଆଚ୍ଛା ଆଚ୍ଛା ଅଫିସର ମାନେ ମତେ ସେଲୁଟ ମାରୁଥିଲେ। ଏନ୍ତି ଦେଖିଦେଲେ ଏନ୍ତି ଦଲଦଲି ଯାଉଥିଲେ। ଦିନେ ଅହଲ୍ୟା ରୂପ ଯୌବନ ନେଇ ସହିକରି ସ୍ୱର୍ଗପୁରର ରାଜା ଇନ୍ଦ୍ର ସୂର୍ଯ୍ୟ ଆସିକରି ଛଳନା କରିକରି ତାଙ୍କର ସଙ୍ଗେ ରତି ଶୃଙ୍ଗାର କଲେ। ଇ କଥା ଯେତେବେଳେ ତାଙ୍କର ସ୍ୱାମୀ ଗୌତମ ଋଷି ଜାଣି ପାଇଲେ, ହଁ, ହଁ। ତାଙ୍କର ପତ୍ନୀକୁ ଅଭିଶାପ ଦେଲେ। କ୍ୟା ବୋଲି? ପର ପିରତି କରି କରି ତୁଇ କଲଙ୍କିନୀ ବିଟପୀ ନାରୀ ହେଇଗଲୁ। ତୁଇ ସଂସାରେ ଥାଇ କରି କି ନି ଥାଇ କରି କିଛି ଲାଭ ନାହିଁ। ଯଦି ଅଭିଶାପ କାରଣରୁ ପଥର ହେଇଯା। ଆଚ୍ଛା, ପର ପିରତି ଅହଲ୍ୟା କରିଥିଲା ବୋଲି କରି ପଥର ହେଇଯାଇଥିଲା ଜାଣିଛ? ହଁ। ଆଗ ବୃନ୍ଦାବତୀ ନାମେ ସେ ମା ସତୀ। ଜଳନ୍ଧର ଅଟେ ତା ନିଜ ପତିରେ ଜାଣିଥା ଦୂତୀ। ତାର ତ କେବେ ନେଇ ହୁଏ ମରଣ। ତାର ତ କେବେ ନେଇ ହୁଏ ମରଣ। ଦୂତୀ ଜାଣିଥାରେ, କେ ପର ପିରତି ବିଷମ। ଅନା ଯୁଗ କେନ୍ ଭାଇ ଖାଇ। ଓଏ, ମୁଇଁ ଭାଇ ଖାଇ ଏ। ଦିନେ ଜଳନ୍ଧରକ ସ୍ୱାମୀ ବୃନ୍ଦାବତୀଙ୍କର ସ୍ୱାମୀ ହେଲେ ଜଳନ୍ଧର। ଜଳନ୍ଧର ଦାନବ ଏତେ ଅନ୍ୟାୟ ଅତ୍ୟାଚାର କରୁଥିଲା, ଆଚ୍ଛା। ତାକୁ ଯେତେ ମାରିଲେ ମଧ୍ୟ ତାର ମୃତ୍ୟୁ ନାଇଁ ହୁଏ। କାହିଁକି ଜାଣିଛ? କେତି ଲାଗି ଗୋ? ମା ବୃନ୍ଦାବତୀ ସତୀ ସ୍ତ୍ରୀ ଥିଲେ। ଲୋକେ କହୁଥିଲେ ଗୋଟେ ଛୁଟି। ମା ମାନେ ଯଦି ସତୀ ଥିବେ, ହଁ, ହଁ। ସ୍ୱାମୀଙ୍କ ପ୍ରତି କେବେ ବି ବିପଦ ନାଇଁ ଆସେ, ଏଇ କଥା ମନେ ରଖିଥିବେ। ଯେତେବେଳେ ଅନ୍ୟାୟ ଅତ୍ୟାଚାର ଜଳନ୍ଧର କରି ବସିଲା, ମହାଦେବ ସହି ନାଇଁ ପାଇଲେ। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ କଲେ ତ ରଣ ରେ ମା, କଲେ ତ ରଣ। ଦିନେ ମହାଦେବ ଏବଂ ଜଳନ୍ଧରଙ୍କର ଯୁଦ୍ଧ ଚାଲିଥାଏ। ହଁ, ହଁ। କିଏ କାହାଠାରୁ କମ ନାଇଁନ। ଜଳନ୍ଧରଙ୍କର ମୃତ୍ୟୁ ନାଇଁ ହେବାର କି ମହାଦେବଙ୍କର ମୃତ୍ୟୁ ନାଇଁ ହେବାର। ଚାଲିଛେ ଅହରହ ଯୁଦ୍ଧ ବଲେ। କାଏଁ ଯେ ନାଇଁ ହେବାର? କେତି ଲାଗି? ଆଗୋ ସତୀତ୍ୱ ବଳରେ ଦୁହେଁ ବଳିଆର। ସତୀତ୍ୱ ବଳରେ ଦୁହେଁ ବଳିଆର। କାହା କେବେ ନାଇଁ ହୁଏ ମରଣ। କାହା କେବେ ନାଇଁ ହୁଏ ମରଣ। ଯୁକ୍ତି ଜାଣିଥାଏ ପର ପିରତି ସମ। ଜଳନ୍ଧର ଏବଂ ମହାଦେବ ବିଶାଳକାୟ, ବର୍ଷ ବର୍ଷ ବିତି ଯାଉଛି ଯୁଦ୍ଧ। ହଁ, ହଁ। ମା ବୃନ୍ଦାବତୀ ସତୀ ଥିଲେ ବୋଲିକରି ଜଳନ୍ଧର ମୃତ୍ୟୁ ନାଇଁ ହେଉଥାଏ। ନାଇଁ ହଉଥି। ମା ପାର୍ବତୀ ସତୀ ଥିଲେ ବୋଲିକରି ମହାଦେବଙ୍କର ମୃତ୍ୟୁ ନାଇଁ ହେଉଥାଏ। ହଁ, ହଁ, ହଁ। ହେ କାହ୍ନୁର କଥା କହି ଆସିଛ ନାଇଁ କି? ମା କିଛି ନାଇଁ ରେ ପିଲା, ଗୋରୁ ବାରିଟା ଭଗବାନ ସିଂ ଗୁଟେ ନାଇଁ ଦିଆ, ଲେଞ୍ଜ ଗୁଟେ ନାଇଁ ଦିଲେ ଗୋବର ହଗୁଛେ। ହେ କାହ୍ନୁ କାଣା କହେ ତମେ ଜାଣିଛ କାଏଁ? ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ରୂପ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ଜଳନ୍ଧରକେ ମାରବା ପାଇଁ ନିଜେ ଗୋଳକ ବିହାରୀ ବିଷ୍ଣୁ ଜଳନ୍ଧର ରୂପ ଧାରଣ କଲେ। କଲେ। ତୁଳସୀଙ୍କର ପାର୍ଶ୍ୱକେ ଯାଇକରି ତାଙ୍କୁ ରମଣ କଲେ। ଯେନ୍ ଦିନ ତୁଳସୀ ସଙ୍ଗେ ବିଷ୍ଣୁ ରମଣ କରିଛନ୍, ଆଗୋ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପିରତିର ଗୁଣ। ଶୁଣୁଥ, ଶୁଣୁଥ, ଶୁଣୁଥ। ଇଟା ପର ପିରତିର ଗୁଣ। ତୁତି ଜାଣିଥାରେ ପର ପିରତି ବିଷମ। ମକର, ଯେନ୍ ଦିନ ବୃନ୍ଦାବତୀଙ୍କର ସହିତ ପ୍ରଭୁ ରମଣ କଲେ, ଯେତେବେଲେ ବୃନ୍ଦାବତୀ ସତୀ ଭ୍ରଷ୍ଟ ହେଲେ, ତାର ପତି ପ୍ରାଣ ଚାଲିଗଲେ। ଆମେ ଯଦି ଅସତୀ ହେମା ବୋଇଲେ ନିଜର ସ୍ୱାମୀଙ୍କର ପ୍ରତି ବିପଦ ଆଏସି, ଜାଣିଛ? ଇ ଭାଇ ଖାଇ କଥା କିଏ ନାଇଁ ଧରବ। ହଁ, ନାଇଁ ଧରବ। ଦେଖ, ଦେଖ ମା, ତମେ ଯେନ୍ତା କହ। ଆଗୋ ମା ମାଉସୀ ଗୋ, ମୋର୍ କଥା ଘେନ। ପର ପିରତିରେ ନାଇଁ ଦେବ ମନ, ନାଇଁ ଦେବ ମନ। ହେ ପର ପିରତି କରବାରଟା କେବଳ ଛନ୍ନେକର ସୁଖ ଲାଗେ। ମା ମାଉସୀକୁ କର ଜୁହାର। ଛନେକ ସୁଖ ଲାଗି ନାଇଁ ହେବ କାତର, ଜମା ନାଇଁ ହେବ କାତର। ଇଟା ଭାବିଲେ ଚିଚେଡ଼ି ପିଣ। ଏ, ଆଉ ଦିନ ଆସବ ରେ। ଇଟା ଭାବିଲେ ଚିଚେଡ଼ି ପିଣ। ତୁତି ଜାଣିଥାରେ ପର ପିରତି ବିଷମ। କାହାର ଯିବା? ତୁମେ ଜାଣିଛ ଯେ ମୋର ମକର ଗୁଟେ ଦେଲା ନାରୀ ହେଲା ପାରି। ହଁ। କାହା ଘରର ବୁଆସେନ୍ ବୋଲି କେତେ ସବୁ ପାପ ତମେ ବହେବ। ନି କେ ଗୋ, ପିଲା ମଲେ ତମେ ଜାନବ। ଏ ପିଲା ତମର ଲାଗି। ଦେଲା ନାରୀ ପିଲା ହାରି। ଆଗୋ ଯା ଫେରି ଯା ଦୂତୀ ସଜନୀ। ତାର ମାନେ ତୁମେ ନାଇଁ ଯାହା ବୋଲ। ଏ ତୁଇ କେତେ ହେସୁ ଚାଖି ଚାହାନି। ହେ କଦମ୍ବ ମୂଲିଆ, କାଇଚ ମାଲିଆ, ଭଞ୍ଜା ହେବେ ଗୋ ସେବେନୁ ପାଣି। ଆଗୋ ଯା ଫେରି ଯା ଗୋ ଦୂତୀ ସଜନୀ। ଏ ମା ଯା ଫେରି ଯା ଦୂତୀ ସଜନୀ। ଏ ତୁଇ କେତେ ହେସୁ ଚାଖି ଚାହାନି। ଆଗୋ ଯା ଫେରି ଯା ଦୂତୀ ସଜନୀ, ତୁଇ କେତେ ହେସୁ ଚାଖି ଚାହାନି। ଏ କଦମ୍ବ ମୂଲିଆ, କାଇଚ ମାଲିଆ। ସେ ମୋର ଭଞ୍ଜା ହେବେ ଗୋ। ଆଗୋ ଯା ଫେରି ଯା ଗୋ ଦୂତୀ ସଜନୀ। ସେ ମୋର ଭଞ୍ଜା ହେବେ ଗୋ ସେବେନୁ ପାଣି। ଆଗୋ ସବୁଦିନେ ତୋର କୁଚାରିଆ କଥା କହି କହି ବୁଢ଼ୀ ବୟସ କଥା ସିଧା ସିଧା ପଳା ତୁମର ଘର। କାହିଁ କଥା କାହିଁ ନାଇଁ, ମକର ସାଙ୍ଗ ବୋଲିକରି ଘରକେ ଢୁକେଇ ଦେଲି ମୁଇଁ। କେନ୍ତା କରି ନୂଆ ଖେଲ, କେନ୍ତା କରି ଗଣେଶ ପୂଜା କଲ, କେନ୍ତା କରି ସରସ୍ୱତୀ ପୂଜା, ଲକ୍ଷ୍ମୀ ପୂଜା ହେ ଦେବେ, କାର୍ତ୍ତିକ ପାଏନ୍ କେନ୍ତା କରି ଗାଧୁଛ ରେ ମକର ସିନା ବଲତା। କେନ୍ ପିଲା ପରେ ମତେ ପସନ୍ଦ କରିଛନ୍ ଦେଖିଲି ୟାର। ହଏ। ମତେ ସମସ୍ତେ ପସନ୍ଦ କରସନ୍। କରସନ୍ ଗୋ। ମୁଇଁ ସମସ୍ତଙ୍କର ସାଙ୍ଗେ କଥା ହେଇ ପାରମି କି? ହେ କଥା। ମୁଇଁ ତ ପ୍ରୋଗ୍ରାମ ଆସିକରି ଶୁଇବାର ଲୋକ। ହଏ, ହଏ। ମୋର୍ ସାଙ୍ଗେ କଥା ନାଇଁ ହେଲା ବୋଲିକରି ମନ ଦୁଃଖ କଲେ ହେବା କେ? ହେବା କେ ଗୋ? ଇ ଭାଇ ଖାଇ କେନ୍ ପିଲାର କଥା ମତେ କହି ଆସିଛେ। ଏ ମା ପତ, ଇ କେନ୍ଟା ପିଢା ବେଟା ଆନୁଛେ ବସବା କେ ଗୋ? ବୁଢା ବୁଢୀ ଲୋକ କିନି ଗୋ, ଅଣ୍ଟା ଖଣ୍ଡା ନି ବସି ପାରେ, ତଲେ ବସି ବେଲେ ନାଇଁ ପାରେ ନା। କାଣା ଏଟା? ଇ ବସବା ଲାଗି ମୋର୍ ଘରକୁ ପିଢା ଆନିଛ? ଏ ବସବା ଲାଗି। ଧର୍ମିଆ ରେ ଯା। ମାରି ଦେମି ରେ, ମାରି ଦେମି। ହଁ। କ୍ୟା କରବୁ? ପୁରା ମାରି ଦି କରି, ପୁରା ମାରି ଦେମି। ହଏ ରେ ବେଡ଼ି, ଦୁଇ ଲୋକ ଯଦି ମରାମରି ହେଇ କରି ମରି ଯିବ ବେଲେ ଇ କେସ୍ କାହାକେ ହେବା? ତୋକେ। ଇଟା ପରର ପିଲାକେ, ବୁଢା ବୁମା। ମତେ ମାରବା ଲାଗି ହେଡ଼େ ବଡ଼େ ଜନ୍ତୁ ଆନିଛ। ହଁ। ପଥର କେ ରଖି କରି କଥା ବାର୍ତ୍ତା। ରଖମି କି ଲୁକାମି? ଆରେ କହ, ଆରେ କହ। କେନ୍ ରଖ? ଆମର ବାକସ। କିଟା ତୁମର ବାକସ? ଏ ମା, ତାର ଘର ବାଲା ଗୁଟେ କହିଛେ, ତିନ୍ ଥରିଆ ପେଣ୍ଟିଂ କୁଆଡ଼ କରି ଯାଉଛେ ନା, ଖଣେ ମଦୁଆଟା କିନି ଗୋ, ହେ ଡରେ ସବୁବେଲେ ବାକସ କେ ଧରି ଧରି ବୁଲୁଥିସି। ଏ ଭାଇ ଖାଇ। 22 ନମ୍ବର ଚାବି ଲାଗ୍ସି। ତୁମେ କମ୍ ଚୁର୍ନି ହେଇଥିବ କେ, ବଜାର କେ ଯାଇକରି ସବୁ ବାକସ ତେ ଭରି ଦଉଥିବ। ମୁଇଁ ତ ଟଙ୍କା ନାଇଁ ଦିଏ ନା। ଏମିତି ଯଦି ପସରା ବସିଛେ ଆର୍ ମୁଇଁ ଏନ୍ତା ଫେଲେ କରି ବସିଛେ ବେଲେ କୁଚି ଆନସି ନା। ପରେ ହାତେ ଧରଲେ ବେଲେ ଲୋକ ଦେଖବା, ଭିତରେ ଭରଲେ କିଏ ଦେଖୁଛି? ଏନ୍ତା। ଆମର ମଙ୍ଗଳବାର ବଜାର ଯାଏସି ଯେ ପୁତା ଠକ। ଆଗୋ ସବୁଦିନ ତୋର ଦୁ ଚାରିଆ କଥା ଗଲା। ଇ ବୁଢ଼ୀ ବୟସ। ଗୋ। ଆଉ ଏନ୍ତା କଥା କହେବ? ହେନ୍ତା ହେଲେ ମୁଇଁ ବାକସ ନ ହେଇ ଦେ ସେଇଟା। କେନ୍ଟା ହେଇଟା? ଆଗୋ ଯା ଫେରି ଯା ଦୂତୀ ସଜନୀ। କେତେ ହେତୁ ଚାଖି ଚାନି। ସେ କଦମ୍ବ ମୁନିଆ ଗାଇଛ ମାନିଆ। ଚାହିଁ ଦେବ ଚରଣ ପାଣି। ଯା ଫେରି ଯା ଗୋ ଦୂତୀ ସଜନୀ। ଗୁଟେ ଗାଁ ତିରେ ମକର, ଗୁଟେ ଗାଁ ତି ଏନ୍ତା ଗୁଟେ ଚାଷୀ ଲୋକଟେ ଥାଏ। ଚାଷୀ ଲୋକମାନେ ତ ହଲ୍ ବୁଇଲ୍ କରବେ କି? ହଲ୍ କିଆ ବୁଇଲ୍। ତାର ହଲ୍ ଟିକେ ଭାରି ଚୋରଟା ଥିଲା। ହେନ୍ତା। ଯାର ଧାନ କେ ଦେଖିଲେ ଖାଇ ଦଉଥିବା। ଖାଇ ଦଉଥିବା। ତାକୁ ଗୁଟେ ଅଡ଼ଗଲାଟେ ଉଲା ଗଲା ଯେ ସେଦିନ ସୁଧରଲା। ଆଚ୍ଛା। ଆମର ମକର ଗୁଟେ ଠିକ୍ ସେନ୍ତା ମେହେଜି। ଯେତେ ସୁଧରାଲେ ନାଇଁ ସୁଧରବା କି? ନାଇଁ ସୁଧରବା। ଇଟା ତମକୁ ଶାସ୍ତି ଦିଆଯାଉଛି। ଯେନ୍ ଦିନ ଶିକ୍ଷା ପାଇବ, ଇ ଅଡ଼ଗଲା ତମର ଗଲାନୁ ଓହ୍ଲା ଯିବା। କାଏଁ ବଏଲି କହ ତ? କାଏଁ ବଏଲି କରି କହିଲି କହ? ତମେ କେ? ତମେ ସେ ବାବୁ, ବାବୁ, ଏ, ତୁଇ ଗୁଟେ କିଏ ରେ? ଚୋର ବୁଇଲ୍ ମାନଙ୍କୁ ହେନ୍ତା ବନ୍ଧା ଯାଏସି। ଆଚ୍ଛା, ବାନ୍ଧବୁ ବେଲେ ପିଆଲ ବି ଦେଲେ ତ ହେବା। ପିଆଲ? ଯ, ସେ ପିଲାକେ କହବ, ସେ ପିଲା ଯଦି ମତେ ଦେଖି ପସନ୍ଦ କରିଛେ, ସେ ପିଲା ଆମ ଘରକୁ ଆସବ।